ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ທີ່ຮັກແພງເບິດສູ່ຄູ່ສູ່ຄົນ ເບິດສູ່ໝ່ອງສູ່ບ່ອນເດີພີ່ນ້ອງເດີ. ຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວລາວພາເພີນ ຄືເກົ່າຄືເດີມພີ່ນ້ອງເອີຍເນາະ. ເພີ່ມເຕີມກະສະບາຍດີກັນຍາມແລງໆເດີພີ່ນ້ອງເອີຍ. ຕອນນີ້ກະຢູ່ທີ່ເຮືອນນ້ອງໂອເພິ່ນເນາະ ຫຼັງຈາກທີ່ຊ່າງເລີກງານເມືອເບິດແລ້ວພີ່ນ້ອງເອີຍ ກະເຫຼືອແຕ່ຊຸມເຮົານີ້ແຫຼະເນາະ ຍັງບໍ່ທັນໄດ້ເມືອ. ເຮົາກະດີ ຈັກໜ້ອຍກະຊິໄດ້ເມືອຄືກັນ ຊິເມືອເປັນຄົນສຸດທ້າຍ. ມື້ນີ້ກະຊິມາແຈ້ງຂ່າວດີ FC ເດີເນາະ. ກະຫວັງວ່າມື້ນີ້ກະໄດ້ຮັບຂ່າວດີເບິດມື້ແຫຼະພີ່ນ້ອງເອີຍເນາະ ຮັບຂ່າວດີເບິດມື້ທັງວັນເລີຍ. ແລ້ວກະຊິມາແຈ້ງຂ່າວດີ ຊິເປັນຂ່າວດີເລື່ອງຫຍັງນ້ອງໂອ? ຂຶ້ນເຮືອນ ຂຶ້ນເຮືອນບໍ? ໂດຍ ຕາບ່າວລາວກະຕຸກແຮງໆ ພີ່ນ້ອງເອີຍ ເບິ່ງຊ້າຍເບິ່ງດູ ໂອ້ ເຫັນເລີຍວ່າມັນຕີງແມ່ນບໍ່? ບໍ່ນ້ອງໂອ ມັນເປັນອີ່ຫຍັງວະ? ຕາບໍ່ເຄີຍກະຕຸກຂະໜາດນີ້ຈັກເທື່ອ. ເພິ່ນວ່າຂວາຮ້າຍຊ້າຍດີນະ ມັນແມ່ນອີ່ຫຼີບໍ່ພີ່ນ້ອງ? ໜ້າຊິແມ່ນເນາະ ໜ້າຊິແມ່ນເລື່ອງຈິງ. ຂໍໃຫ້ເປັນຂ່າວທີ່ດີທີ່ສຸດກໍແລ້ວກັນເນາະ. ຜ່ານຂ່າວຮ້າຍໄປແລ້ວ ໃຫ້ເຈີແຕ່ຂ່າວດີໆ ເລື່ອງດີໆ ບາດນີ້ເນາະ. ນີ້ໆ ກະຕຸກແຮງດີ. ນີ້ວ່າເຫັນບໍ່? ກະຄືຊິມາແຈ້ງຂ່າວດີເລື່ອງນີ້ແຫຼະ ເລື່ອງເຮືອນເລື່ອງຊານເພິ່ນເນາະ. ມື້ຊິຂຶ້ນເຮືອນ ເລີກງາມຍາມດີເດີພີ່ນ້ອງເດີເນາະ. ເລີກງາມຍາມດີນີ້ ທາງແມ່ຮັກນ້ອງໂອນີ້ ຫຼືວ່ານາຍກໍລະພັກນີ້ ເພິ່ນຫາມື້ຫາຍາມໄວ້ແລ້ວ. ດຽວຊິບອກວັນທີເດີ. ທີແລກນະເພິ່ນວ່າຊິເອົາວັນທີ 14 ນີ້ ມັນແລະບໍ່ທັນພີ່ນ້ອງເອີຍ. ວັນທີ 14 ຊິຮອດນີ້ນະ ເພາະວ່າມື້ນີ້ກໍວັນທີ 12 ແລ້ວ. ວັນທີ 14 ພາຍໃນເວລາ 2 ວັນນີ້ ເຮົາບັດຊິຕຽມໂຕຍັງບໍ່ທັນເນາະ ເພາະວ່າຊ່າງກໍຍັງບໍ່ໄດ້ແລ້ວນີ້. ມື້ອື່ນນີ້ຊ່າງອັນຊິໄດ້ເທພື້ນນີ້ເນາະ. ມື້ອື່ນຊ່າງຊິເທພື້ນ ມັນກະຊິ ຈັກຊິຈັ່ງໃດ ຈັກຊິເທຕອນໃດ ອີງຕາມສະພາບອາກາດ ສິ່ງແວດລ້ອມ. ຄັນວ່າປູນມາແຕ່ເຊົ້າ ກະຊິໄດ້ເທແຕ່ເຊົ້າເນາະ. ແລະເພິ່ນຫາມື້ບາດນີ້ ຫາມື້ຫາວັນໃໝ່ ເປັນວັນທີ 20 ພຸ້ນເດ້ບາດນີ້. ອັນນີ້ຄືມື້ດີເດີ ທີ່ເພິ່ນເວົ້ານະ ໃນສະເພາະເດືອນນີ້ ມື້ເລີກງາມຍາມດີນະ ຫາເລີກຫາຍາມຂອງເພິ່ນນະ ມີວັນທີ 14 ກັບວັນທີ 20. ວັນທີ 20 ເດືອນມິຖຸນາຍົນ ຫຼືວ່າເດືອນ 6 ສາກົນນັ້ນແຫຼະ ກົງກັບວັນເສົາເດີພີ່ນ້ອງເອີຍເນາະ. ຂໍແຈ້ງ FC ເດີ FC ແລ້ວກໍຜູ້ໃຫຍ່ໃຈດີໃຈບຸນເນາະ ທີ່ວ່າຍັງຮັກຍັງແພງ ແລ້ວກໍຍັງເອັນດູເມດຕາ ຍັງໃຫ້ກຳລັງໃຈນ້ອງໂອ ແລ້ວກໍບ່າວລາວເນາະ ໃຫ້ຮັບຮູ້ນຳກັນເນາະ. ຜູ້ໃຫຍ່ໃຈດີຢູ່ພາຍໃນ ແລະ ຕ່າງປະເທດເນາະ ວ່າຊິເປັນຄົນລາວ ຫຼື ຄົນໄທເດີພີ່ນ້ອງເດີເນາະ ພໍ່ລຸງແມ່ປ້າ ພໍ່ແມ່ພີ່ນ້ອງເນາະ ໃຫ້ຮັບຮູ້ນຳກັນເດີ ມື້ຊິຂຶ້ນເຮືອນໃໝ່ເພິ່ນ ຄືວັນທີ 20 ນີ້ແຫຼະ ແມ່ນບໍ່ນ້ອງໂອ? ແມ່ນ. ແມ່ເພິ່ນກໍເວົ້າບໍ່? ວັນທີ 20 ທີແລກເພິ່ນວ່າຊິເອົາວັນ ທີ 14 14 ແຕ່ມັນບໍ່ທັນພີ່ນ້ອງເອີຍ ເປັນວັນທີ 20 ແມ່ນ ເປັນວັນທີ 20 ກະຍັງບໍ່ຮູ້ເດີ ອັນນີ້ກະເດວ່າມື້ຂຶ້ນນີ້ ເພິ່ນຈະເຮັດແບບໃດແດ່ເນາະ ເພິ່ນຈະເຮັດແບບໃດ ແບບວ່າພິທີຂຶ້ນຫັ້ນນະເນາະ ຊິເຮັດຄືກັນກັບທາງບ່າວລາວບໍ່ ຫຼືວ່ານ້ອງໂອກໍເຄີຍບໍ່ໄປຂຶ້ນເຮືອນຂຶ້ນຊານຄົນແຖວນີ້ເຂົາເຈົ້າ? ອັນນີ້ຂຶ້ນເຮືອນນ້ອງແຕ ເຂົາເຮັດແບບໃດຂຶ້ນເຮືອນນ້ອງແຕ? ເຊີນແບບວ່າເອົາຜູ້ເຖົ້າຜູ້ແກ່ມານີ້ນະ ແລ້ວກໍເຮັດເປັນໜ້າໜ້າພານັ້ນ ນັ້ນ ມີພາມີຫຍັງຢູ່ບໍ່? ມີ. ອັນນີ້ກໍເຮົາກໍຂຶ້ນໄປ ເຮົາຊິຂຶ້ນໄປຕາມແບບ ເຂົາຮຽກວ່າແນວໃດ ຕາມມີຕາມເກີດຫັ້ນແຫຼະພີ່ນ້ອງເອີຍເນາະ. ຊິໄປເອົາແບບວ່າຈັດໃຫຍ່ຈັດເຕັມຄືແບບຜູ້ດີມີເງິນເພິ່ນກໍບໍ່ໄດ້ໄດ໋. ອັນນັ້ນເຂົາເຈົ້າແບບ ໂອ້ ແບບຈ້າງໝໍຈ້າງພາມມາເວົ້າມາພິສັງຜູ້ໃດ. ອັນນັ້ນແບບເຂົາເຈົ້າແບບຄົນມີເງິນຫັ້ນນະ ຄືເຮົາກໍຊິຂຶ້ນແບບບ້ານໆຫັ້ນແຫຼະ ວິຖີບ້ານໆ ເອົາງ່າຍໆ ແບບວ່າຈົບພິທີໄປຫັ້ນນະ ຂຶ້ນເອົາເລີກເອົາຍາມ ເອົາເລີກເອົາໄຊຊື່ໆເນາະ. ເລີກງາມຍາມດີເນາະ ເລີກງາມຍາມດີ. ຊິມີຫຍັງ ມີລາບປູລາບປາບໍ່ ຫຼືມີຫຍັງນີ້ກໍຍັງບໍ່ຮູ້ເດີ. ອັນນີ້ກໍໄດ້ແລ້ວແຕ່ທາງແມ່ຮັກນ້ອງໂອເພິ່ນຊິພິຈາລະນາ ແທ້ນີ້ກໍໄດ້ເນາະ. ກັບເພິ່ນຊິໃຫ້ເວົ້າແຂກເວົ້າຄົນ ເວົ້າຍາດພີ່ນ້ອງມາໜ້ອຍມາຫຼາຍສ່ຳໃດກະສຸດແລ້ວແຕ່ເພິ່ນ ອັນນີ້ກະນີ້ເນາະ. ທາງບ່າວລາວນີ້ກະອອກມາປະກາດໃຫ້ເນາະ ອອກມາປະກາດໃຫ້ FC ເພື່ອວ່າຊິມີຜູ້ຫຼັກຜູ້ໃຫຍ່ພາຍໃນ ແລະ ຕ່າງປະເທດ ແບບວ່າເພິ່ນຢາກມາຄ້ຳມາຄູນຊ່ອຍຫັ້ນນະ ພີ່ນ້ອງເອີຍ. ສົມມຸດວ່າ ໂອ້ຍ ເອົາຄ້ຳເອົາຄູນ ເອົາຄ້ຳເອົາຄູນ ເອົາເຮັງ ເອົາໂຊກ ເອົາໝານນຳນ້ອງໂອເດີ ໃຫ້ຢູ່ເຢັນເປັນສຸກ ຝາກເງິນມາຊ່ອຍຊະແນວນີ້ ຂຶ້ນເຮືອນຂຶ້ນຊານນຳ ຜູກຄໍຕໍ່ແຂນແບບນີ້ຫັ້ນນະ ພີ່ນ້ອງເອີຍ ກະໄດ້ຄືກັນເດີ. ເຮົາກະຍິນດີທີ່ຈະເປັນສະພານບຸນໃຫ້ກະດີເນາະ. ສ່ວນວ່າເພິ່ນໃຫ້ໂທຫາຜູ້ໜຶ່ງເນາະ ໃຫ້ໂທບອກຜູ້ໜຶ່ງ ເພາະວ່າເພິ່ນເຂົ້າມາຫາທາງນ້ອງໂອນ້ອງແຕມື້ນະວ່າ ບັດຂຶ້ນເຮືອນນີ້ ມາຍິນດີນຳ ບອກອ້າຍແດ່ເດີ ແນວນັ້ນເນາະ ຊິມາຍິນດີນຳຫັ້ນນະ. ແຕ່ຊິໃຫ້ນ້ອງໂອນີ້ໂທຫາບ່າວຕຽງເພິ່ນ ພີ່ນ້ອງເອີຍເນາະ ບ່າວຕຽງທອງຫັ້ນແຫຼະ. ນ້ອງໂອກະໂທໄປໄດ້ບໍ່? ຮະ? ຊິໂທໄປໄດ້ບໍ່? ຄິດວ່າໂທໄປແລ້ວຊິເວົ້າແນວໃດ? ຊິຖາມຄວາມໃນໃຈວ່າຊິເວົ້າແບບໃດກ່ອນ? ຊິເວົ້າວ່າ ບ່າວຕຽງ ມື້ວັນທີ 20 ມາຂຶ້ນ ມື້ຂຶ້ນເຮືອນນ້ອງ ແລະໃຫ້ເຈົ້າມາ ມື້ວັນທີ 20 ມາຂຶ້ນເຮືອນນ້ອງ. ອໍ ມື້ຂຶ້ນເຮືອນນ້ອງ ແລ້ວກໍຈະໃຫ້ເຊີນບ່າວຕຽງມາ. ເທົ່ານັ້ນບໍ່? ບໍ່ຈັກແນວຊິເວົ້າເນາະ. ໂດຍ ບໍ່ເວົ້າບໍ່ເປັນ ກະຊິບອກເນາະ ກະຊິບອກນ້ອງ ແລ້ວໂທໄປກະວ່າ ອ້າວ ສະບາຍດີ ບ່າວຕຽງທອງບໍ່ ຫຼືວ່າອ້າຍຕຽງບໍ່ ນ້ອງໂອເດີນີ້ເນາະ ບ້ານດົງໝາກແງວ ຊິໂທມາເລົ່າເຈົ້າເນາະ ໂທມາເລົ່າເຈົ້ານີ້ແຫຼະ ໃຫ້ເຈົ້າຮັບຮູ້ວ່າວັນທີ 20 ນີ້ ນ້ອງຊິຂຶ້ນເຮືອນເດີ ໃຫ້ມາຄ້ຳມາຄູນຊ່ອຍກັນເດີ ມາຄ້ຳມາຄູນນຳນ້ອງແດ່ເດີ ມື້ວັນທີ 20 ວັນເສົາຊິຮອດນີ້ແຫຼະ ແບບນີ້ຫັ້ນນະ. ຄັນວ່າວ່າງເນາະ ກະສະຫຼະເວລາມາເດີ ແບບນີ້ຫັ້ນນະ. ຢ້ານວ່າເວົ້າບໍ່ໄດ້ເດ້ເນາະ ເພາະວ່າບ່າວຕຽງບັດໄປແຕ່ໃຕ້ຮອດເໜືອ ແຕ່ເໜືອຮອດໃຕ້ຫັ້ນນະ ບາງທີບັດຢ້ານວ່າຢູ່ໄກແຫຼະ ມາບໍ່ໄດ້ແບບນີ້ນະ ຫຼືວ່າຊິໃຫ້ຄົນອື່ນມາແທນ ຫຼືວ່າມານຳຫຼັງກະບໍ່ເປັນຫຍັງ ແຕ່ເຮົາກະບອກໄວ້ຫັ້ນນະເນາະ ເຮົາກະບອກໄວ້ຫັ້ນແຫຼະ. ອັນນີ້ກະອີງຕາມຄວາມສະດວກຂອງບ່າວຕຽງເພິ່ນເດີ. ມີບໍ່ເບີໂທ? ບໍ່. ຊິໂທໃຫ້ແຫຼະ ໃຫ້ເວົ້ານຳເດີ ໃຫ້ນ້ອງເປັນຄົນເວົ້າເດີ. ໂດຍ. ຢູ່ໃສເນາະບັດນີ້ເບີ? ຈັກຢູ່ໃສເນາະບັດນີ້ເບີບ່າວຕຽງ. ຈັກຊິຕິດບໍ່ຕິດເດີພີ່ນ້ອງເອີຍ ນີ້ກະນີ້. ຈັກຊິຕິດບໍ່ຕິດ. ອ້າວ ຕິດ. ຟັງນຳກັນເດີພີ່ນ້ອງເດີ. ບາງທີອາດຈະຂັບລົດຢູ່ ຫຼືວ່າຍັງເຮັດວຽກຢູ່. ອາດຈະບໍ່ວ່າງ. ອ້າວ ຫາຍບໍ່? ກະລຸນາຝາກຂໍ້ຄວາມສຽງໄວ້ ຫຼັງຈາກສຽງດັງ. ສົງໄສບໍ່ວ່າງພີ່ນ້ອງເອີຍ ບໍ່ວ່າງຊ້ຳເນາະ. ຄົນນັ້ນ ເຂົາຮຽກວ່າຄົນສາທາລະນະ ແລະ ແບບວ່າຄົນຂອງສັງຄົມຫັ້ນນະ ສົງໄສຊິບໍ່ວ່າງ ອາດຈະກຳລັງເຮັດວຽກຢູ່ ຫຼືວ່າຂັບລົດຢູ່. ບໍ່ ຖ້າຂັບລົດຢູ່ກໍໜ້າຊິຫຼັບ ໜ້າຈະເຮັດວຽກຢູ່ຫັ້ນແຫຼະເນາະ. ຈັກໜ້ອຍຈັ່ງໂທອີກໜ້ອຍໜຶ່ງເນາະ ເວົ້າໄປອີກກ່ອນ ຈັກໜ້ອຍຈັ່ງໂທ ຈັກໜ້ອຍຈັ່ງໂທເດີ. ຈະໂທອີກລອບໜຶ່ງພີ່ນ້ອງເອີຍ. ນີ້ສີແບບ ສີມັນປ່ຽນໄວອີ່ຫຼີໄໝ ມັນມືດແລ້ວນີ້ ເລີ່ມມືດແລ້ວເນາະ ຟ້າກໍເລີ່ມດຳແລ້ວ. ຈະລອງໂທອີກຄັ້ງໜຶ່ງ. ຖ້າໂທອີກຄັ້ງນີ້ ຖ້າໄມ່ຕິດ ຫຼືວ່າເຂົາໄມ່ຮັບ ສະແດງວ່າເຂົາຫຍຸ້ງຢູ່ ໄວ້ໂທວັນຫຼັງເນາະ ໄວ້ໂທມື້ອື່ນ ຫຼືມື້ໃໝ່. ກະລຸນາຝາກຂໍ້ຄວາມ. ຄາວຽກ ຄາວຽກ ໂອເຄ ເຂົ້າໃຈ ຄາວຽກ ພີ່ນ້ອງເອີຍ ສະຫຼຸບບໍ່ເປັນຫຍັງ. ຄັບຜົມ ຄັບ ລອງໂທທາງເຟສ ຄັບ ຄັບ ບາງທີເຂົາອາດຈະປິດໄປອີກ ເຂົາມີຫຼາຍເຄື່ອງ. ຄັບຜົມ. ຮູດມາໃນເຟສນັ້ນ ບ່າວຕຽງ ໂອ້ຍ ເຍອະແຍະ. ມີແຕ່ເພຈ ມີແຕ່ເພຈ. ແກຢູ່ບ້ານນະ ເມື່ອຄືນນີ້ພີ່ກໍດູຢູ່. ຄັບຜົມ ມີແຕ່ເພຈ. ໂອ້ຍ ມືດແລ້ວເນາະ. ບ່າວຕຽງຄຳນາກາຍ. ຕັດໃຫ້ເບິ່ງ ຕັດໃຫ້ເບິ່ງ ຕັດໃຫ້ເປີດ. ຖ້າໄປຫາ ຖ້າໄປຫາເບິ່ງ ເບິ່ງດູ. ທຳໄມໂທໄມ່ໄດ້? ໃສ່ເກີບດີ. ຄັບຜົມ ແຈ້ງຜູ້ໃຫຍ່ໃຈດີນັ້ນແຫຼະທີ່ ຄັບຜົມ ຄັບ ພໍ່ແມ່ FC ຜູ້ໃຫຍ່ ແມ່ຮັກ ພໍ່ຮັກ ພີ່ຮັກ ທີ່ຊ່ວຍເຫຼືອນ້ອງໂອ ຮ່ວມຊື້ທີ່ດິນໃຫ້ນ້ອງໂອ ຖ້າຍັງຕິດຕາມ ຖ້າຍັງດູຍັງຊົມຢູ່ເນາະ ຄັນຍັງເບິ່ງຄລິບຢູ່ເດີພີ່ນ້ອງເດີ ນີ້ກໍເວົ້າໄທໄປແຍະໆ ເຮົາກໍໄດ້ເນາະ ຖ້າຍັງເບິ່ງຄລິບຢູ່ ຍັງຕິດຕາມຢູ່ເນາະ ແມ່ຮັກເນາະ ທັງແມ່ຮັກ ເອື້ອຍນ້ອງຫັ້ນແຫຼະເນາະ ແມ່ໃຫຍ່ໃຈດີຫັ້ນແຫຼະ ສອງເອື້ອຍນ້ອງເພິ່ນເນາະ ທີ່ຢູ່ເມກາເດີພີ່ນ້ອງເອີຍ ທີ່ຝາກເງິນມາ 400 ຫັ້ນແຫຼະ ສົມທົບຊື້ດິນ 400 ດອນເນາະ ແລ້ວກໍເອື້ອຍປະທຸມທອງເນາະ ຂໍໂທດຂໍອະໄພ ອັນນີ້ທີ່ເອີ້ນຊື່ເພິ່ນ ແຕ່ວ່າເພິ່ນປະສົງອອກນາມນີ້ ແລ້ວກະພີ່ຈິວເນາະ ພີ່ຈິວຍັງດູຢູ່ບໍ່ ກະມາສະແດງຄວາມຍິນດີນຳກັນເນາະ ກະແມ່ຍາຍຕາເດີ ແມ່ຍາຍຕາຫັ້ນແຫຼະ ທັງຜູ້ໃຫຍ່ໃຈດີ ທັງບ່າວແສນເນາະ ແລ້ວກະອີກຄົນໜຶ່ງເນາະ ແມ່ໃຫຍ່ໃຈດີທີ່ວ່າຢູ່ເກົາຫຼີໃຕ້ເນາະ ທີ່ວ່າຝາກເງິນເຂົ້າມາຊ່ວງນັ້ນເນາະ ໃຫ້ບ່າວບອດຫັ້ນນະ ພີ່ນ້ອງເອີຍ ທີ່ວ່າເປັນສະພານບຸນໃຫ້ນະເນາະ ແຕ່ເພິ່ນກະທັກຄຸຍກັບບ່າວລາວຢູ່ ອັນນີ້ກໍດີ ເພິ່ນທັກມາໃຫ້ກຳລັງໃຈບ່າວລາວຢູ່ໃດ໋ ແມ່ຜູ້ໃຫຍ່ໃຈດີຄົນນີ້ກໍດີເນາະ ເພິ່ນກໍຕິດຕາມບ່າວລາວຢູ່ ເພິ່ນກໍເບິ່ງຢູ່ ອັນນີ້ກໍຖ້າເກີດວ່າເຂົາມາເບິ່ງມາຊົມເນາະ ຢາກມາຄ້ຳມາຄູນເນາະ ໃນມື້ນັ້ນ ມື້ວັນທີ 20 ນີ້ແຫຼະພີ່ນ້ອງ ຫຼືວ່າວັນທີ 20 ມິຖຸນາຍົນນີ້ແຫຼະເນາະ ເດືອນ 6 ນີ້ແຫຼະ ຊິຮອດນີ້ແຫຼະ ມື້ນີ້ກໍວັນທີ 12 ແຫຼະ ນັບໄປອີກໂລດ 8 ມື້ເນາະ ກໍຄືສະຫຼຸບແລ້ວ ບ່າວຕຽງນີ້ຄືຊິຕິດຕໍ່ບໍ່ໄດ້ມື້ນີ້ ເພາະເຮົາບໍ່ມີເຟສບ່າວຕຽງບາດນີ້ ເວລາບໍ່ມີເຟສນີ້ ກົດເຂົ້າໄປຫາໃນເຟສນີ້ ມີແຕ່ເພຈທັງນັ້ນເລີຍ ບ່າວຕຽງຂຶ້ນເຕັມເລີຍເນາະ ມີແຕ່ເພຈ ເພຈນີ້ມັນບັດຊິຕິດຕໍ່ບໍ່ໄດ້ພີ່ນ້ອງເອີຍ ຊິທັກໄປບໍ່ໄດ້ ເປັນເພຈເຟສບຸກສ່ວນຕົວເນີ້ຍ ມັນຈະຂຶ້ນເວລາທີ່ເຮົາກົດເຂົ້າໄປໃນຊ່ອງຢູທູບເຂົາໄງ ແລ້ວມັນຈະມີເບີເຟສບຸກ ມີອະໄລລຽງກັນ ຄັບຜົມ ໄມ່ສາມາດໂທໄດ້ ຕ້ອງເປັນເພື່ອນກັນກ່ອນນະນີ້ ຍັງໄມ່ໄດ້ເປັນເພື່ອນກັນເຫຼີ? ຍັງຄັບ ຍັງ ຖ້າກົດເຂົ້າຂໍເປັນເພື່ອນແລ້ວ ເຮົາກໍສົ່ງຂໍ້ຄວາມໄປກ່ອນໄດ້ ຄັບ ຄັບ ເອົາ ອັນນີ້ເພື່ອນດູ ເພື່ອນຢູ່ ແຕ່ໄມ່ຮູ້ເຂົາຫຼິ້ນຫຼືເປົ່າ ເຟສນີ້ ຕຽງທອງແຊນແນວ. ອ້າວ ຕິດ ຕິດ ຕິດດ້ວຍ ຄ່ຳແລ້ວເນາະ ຕິດ ແຕ່ວ່າຄັນຍັງຫຼິ້ນຢູ່ນີ້ ໜ້າຊິຮັບ ເພາະວ່າຮູ້ຈັກກັນຢູ່ຫັ້ນນະ. ປາດໂທ້ ມືດເຂົ້າ ມືດເຂົ້າແລ້ວບາດນີ້ເນາະ. ຮະ ໜ້າດຳເຂົ້າ ດຳເຂົ້າເລີຍເດີບາດນີ້ ຈົນ ໂອ້ ໄດ້ຊາດໄຟໄວ້ຫຼືເປົ່າ? ຊາດໄວ້ ແຕ່ວ່າວັນນີ້ໄມ່ໜ້າຈະມີຝົນນະຄັບ ຜົມວ່າ ແຕ່ໄມ່ແນ່ຄັບ ດູມືດມາແລ້ວທາງນູ້ນນະ ຄັບ. ໂອເຄ ສະຫຼຸບສົງໄສທາງບ່າວຕຽງເພິ່ນບໍ່ວ່າງ ສົ່ງຂໍ້ຄວາມວ່າໄດ້ຮັບ ຖ້າເຂົາໄດ້ຮັບແລ້ວເຮົາກໍສົ່ງ ເຂົາຈະບອກວ່າໃຫ້ສົ່ງຄຳພູດຂອງເຮົາອະໄປ ໄດ້ໂປດກະລຸນາໂທກັບດ້ວຍ ເນີ້ຍ ປະມານເນີ້ຍ. ຊິສົ່ງຂໍ້ຄວາມສຽງໃຫ້ນ້ອງໂອເວົ້າເດີ. ຮະ? ເຈົ້າເວົ້າກ່ອນ. ເອົ້າ ສົ່ງຂໍ້ຄວາມສຽງໄວ້ ຂອງຕົວເອງອະລູກ. ສະບາຍດີບ່າວຕຽງ ມື້ວັນທີ 20 ເປັນມື້ຂຶ້ນເຮືອນນ້ອງ ຈະໃຫ້ບ່າວຕຽງມາ ມາຄ້ຳມາຄູນນຳນ້ອງແດ່ເດີ ມາຄ້ຳມາຄູນນຳນ້ອງແດ່ເດີ ຖ້າວ່າງ ຄັນວ່າງ ຖ້າວ່າງ ຖ້າສະດວກມາກະມາ ຄັນສະດວກມາກະມາ ຄັນຊັ້ນກະ ມານຳຫຼັງກະໄດ້ ຄັນວ່າເປັນໄປໄດ້ກະຢາກໃຫ້ມາມື້ວັນທີ 20 ແລ້ວແຫຼະເນາະ. ເອົາ ເວົ້າອີກດູຫາ ມານຳຫຼັງກະໄດ້ ຖ້າເປັນໄປໄດ້ຢາກໃຫ້ມາມື້ວັນທີ 20 ພຸ້ນແຫຼະ. ບາດຖ່າຍວິນຍານແທ້ບາດນີ້ ດູຫາ ວາບວາບຂະໜາດເນາະ ພາບເປັນແນວນັ້ນ. ໂອເຄ ໄດ້ແຫຼະເນາະ ສົ່ງໄປແລ້ວ. ນ້ອງໂອເປັນຄົນສົ່ງບໍ່ນີ້? ອໍ ກະຕາມນັ້ນແຫຼະພີ່ນ້ອງເອີຍ. ຄືເປັນແນວນັ້ນ ພາບຄືເປັນຫຍັງຊັ້ນ ມືດແລ້ວ. ເນາະ ຊິເອົາແນວນີ້ເດີ. ອໍ ໄຄແນ່ບາດນີ້ພີ່ນ້ອງເອີຍ. ເມື່ອກີ້ນີ້ວ່າແມ່ນຖ່າຍ ເຂົາຮຽກວ່າພາບຫຼອນຕິດວິນຍານອີ່ຫຍັງປະມານນີ້ເນາະ. ສຽງອີ່ຫຍັງອັນນັ້ນ? ຫຶ? ໄປເຮັດຫຍັງສຽງປັງໂລດ? ກະຕາມນັ້ນແຫຼະເດີພີ່ນ້ອງເດີເນາະ. ສຳລັບຄລິບນີ້ກະຊິບໍ່ມີຫຍັງຫຼາຍເນາະ ເຮົາມາແຈ້ງຂ່າວດີ. ຕາກະຍັງກະຕຸກຢູ່ເດ້ ຍັງກະຕຸກຄືເກົ່າເນາະ. ແຈ້ງຂ່າວດີ ເທື່ອມື້ອື່ນມີຂ່າວດີ ມີຂ່າວດີກັນເນາະ. ສາທຸ ສາທຸ ຂໍມີຂ່າວດີ ມີຂ່າວດີ ເນາະ. ຂໍໃຫ້ໂຊກໃຫ້ໝານໃນມື້ອື່ນ ມີຂ່າວດີພີ່ນ້ອງ ໃຫ້ບຸນຫຼົ່ນທັບ ໃຫ້ໂຊກຫຼົ່ນທັບບ່າວລາວໃນມື້ອື່ນ. ກະຕຸກຊ້າຍຫຼືເປົ່າ ບ່າວລາວ? ໃຊ່ຄັບ ໃຊ່. ຖ້າກະຕຸກຊ້າຍອະແນ່ນອນ. ຕາຜົມກະຕຸກຊ້າຍແຮງມາກເລີຍ ໄມ່ເຄີຍກະຕຸກມາກ່ອນ. ໂອເຄເດີພີ່ນ້ອງເດີ ເຮົາກະຊິໄດ້ຈົບຄລິບແລ້ວກະຊິໄດ້ເມືອເດີບາດນີ້ ເພາະວ່າມັນຄ່ຳແລ້ວເດ້. ລູກຊາຍກະຢາກເມືອແລ້ວ. ແຊ່ຂ້າວຫຼືວ່າກິນຂ້າວເຢັນເນີ້ຍ? ແຊ່ແລ້ວຄັບ ແຊ່ ຢ້ານຍຸງກັດລູກອີກເນາະ. ກະຕາມນັ້ນແຫຼະ. ເຮັດເສັດ ເລັກໆນ້ອຍໆ ໃສ່ກະສອບປຸຍໄວ້. ຄັບ ຄັບ. ຂອບຄຸນ ຂອບຄຸນ FC ເດີ ເບິດສູ່ຜູ້ສູ່ຄົນທີ່ເຂົ້າມາເບິ່ງມາຊົມ ແລ້ວກະເປັນກຳລັງໃຈໃຫ້ບ່າວລາວກັບນ້ອງໂອເນາະ ໃຫ້ຢູ່ດີມີແຮງ ແລະ ສຸຂະພາບເຂັ້ມແຂງກັນເບິດສູ່ຜູ້ສູ່ຄົນ ໃຫ້ລ່ຳໃຫ້ລວຍເດີພີ່ນ້ອງເອີຍເນາະ ຢ່າເຈັບຢ່າຈົນເດີພີ່ນ້ອງເດີ. ສະບາຍດີ ສະບາຍດີ. ຄັບ ຄັບຜົມ ພรุ่ງນີ້ຄ່ອຍໂທໃໝ່ຄັບ. ໂອເຄພີ່ນ້ອງເອີຍເນາະ ຕາມນັ້ນແຫຼະ ຄ່ຳແລ້ວເນາະ ມືດແລ້ວ.